ເລີຍແຖວນີ້. ໂມງນະພີ່ໆ ຈ໋າ. ແມ່ຄະ ລົງໄລຟ໌ງານ ໄປວາງຄອມພິວເຕີ ເປັນໂຕະທານຂ້າວພີ່ຈ໋າ. ໂຕະຂ້າງຕຽງກໍມີເໝືອນກັນເນາະ ຫຼືວ່າໂຕະເຄື່ອງແປ້ງ ໂຕະເຄື່ອງແປ້ງ ໄມ້ລະແນງ ວອລເປເປີເນາະ ຂອງປະດັບຕົກແຕ່ງຕ່າງໆ ກໍຄືສາມາດສອບຖາມພູດຄຸຍກັນ. ສະບາຍດີຕອນເຊົ້າທຸກຄົນ, ມື້ນີ້ສາວໝີກໍມາເຮັດງານຄືເກົ່າເນາະ. ມື້ວານນີ້ຝົນຕົກມາ ມື້ນີ້ກໍມືດຄຶ້ມຢູ່ທຸກຄົນ. ຕອນນີ້ຫາກໍມາຮອດໂກດັງນະ, ດຽວມາຮອດແລ້ວກໍໄປສະແກນນິ້ວກ່ອນນະທຸກຄົນ. ມືດຕອນນີ້ກະແດດຍັງມີເນາະທຸກຄົນ, ຝົນຕົກແຕ່ວານນີ້ຍັງມືດຄຶ້ມຢູ່ນະ, ບັນຍາກາດກະງຽບໆນະຕອນນີ້. ມາຮອດບ່ອນເຮັດງານ 5 ໂມງ ແນະ 7 ໂມງ 54 ແລ້ວ. ນີ້ແນວກິນແນວຖື ມື້ນີ້ກະຕິບເຂົ້າທັງຂະໜົມພ້ອມ ໂອ້ຍ ຫຼາຍແນວ ທັງຕົ້ມປາມື້ຄືນນີ້ອີກນະ. ບັນຍາກາດກະຊິປະມານນີ້ທຸກຄົນ. ປົກກະຕິສາວໝີມາຮອດແລ້ວກະຊິນັ່ງຂ້າງນອກແລ້ວທຸກຄົນເນາະ ເພື່ອເຮົາເຮັດງານນະ. ແຕ່ວ່າຕອນນີ້ກໍຄືມາໄລຟ໌ສົດແລ້ວເນາະ ກໍຄືຕ້ອງເຮົານັ່ງຢູ່ໃນອອບຟິດນະທຸກຄົນນະ. ພີ່ ຫວັດດີຈ້າ ຫວັດດີທຸກຄົນຄ່ະ. ຫຼັງຈາກທີ່ 8 ໂມງແລ້ວ ເຮົາກໍອອກຈາກອອບຟິດ ແລ້ວກໍໄປຫ້ອງໄລຟ໌ທຸກຄົນເນາະ. ດຽວລໍຖ້າຊົ່ວໂມງຂຶ້ນໄລຟ໌ນະ, ດຽວຕ້ອງລໍຫົວໜ້າຈັດຕາຕະລາງງານ. ແລ້ວຕອນນີ້ພະນັກງານເຮົາກໍກຳລັງກຽມແພັກຂອງ ກຽມຫາອໍເດີ. ຕອນນີ້ອໍເດີໜ້ອຍແຮງທຸກຄົນເນາະ, ເຂົ້າງານແລ້ວກໍເລີ່ມ. ພາບບັນຍາກາດກໍມືດຄຶ້ມຄືເກົ່າມື້ນີ້ເນາະ, ອາກາດຊິເຢັນໆແດ່ນະພີ່ນ້ອງ. ແດດກໍມີຄ່ອຍອອກແລ້ວ, ຊ່ວງນີ້ເຂົ້າຊ່ວງລະດູຝົນແລ້ວເນາະທຸກຄົນ. ສາວໝີກໍສ່ວນຫຼາຍກໍແມ່ນໄລຟ໌ຢູ່ຊ່ອງເຟີນີເຈີພີ່ນ້ອງເນາະ, ທາງໂກດັງເຮົາກໍມີຢູ່ສອງຊ່ອງ ກໍຄືຊ່ອງເຟີນີເຈີ ແລ້ວກໍຊ່ອງຜ້າຫົ່ມນະ, ເຮົາຂາຍຢູ່ແບບສອງຢ່າງ ແບບວ່າແບ່ງໆກັນເນາະທຸກຄົນເນາະ. ຜ້າຫົ່ມກໍເປັນຊ່ອງ Orange Light and Furniture ກໍເປັນຊ່ອງ Orange Official ປະມານນັ້ນ. ດຽວສາວໝີຊິກະຍ່າງໄປຫ້ອງໄລຟ໌ເນາະທຸກຄົນ, ເຮົາກໍລໍເວລາເຮົາຂຶ້ນໄລຟ໌ນະ. ສາວໝີກໍບໍ່ໄດ້ເຮັດຫຍັງຫຼາຍເນາະທຸກຄົນ, ຫຼັກໆກໍຄືເປັນຜູ້ຄຸມໄລຟ໌, ເວລາເອື້ອຍເພິ່ນຂຶ້ນໄລຟ໌ ເຮົາກໍເປັນຄົນຄຸມໄລຟ໌ ອ່ານຄອມເມັນ ແລ້ວກໍໝູນກ້ອງໃຫ້ເນາະ. ແລ້ວກໍເວລາເຮົາຂຶ້ນໄລຟ໌ກໍມື້ລະ 2 ຊົ່ວໂມງອາທິດນີ້, ທັງສູງສຸດກະມື້ລະ 4 ຊົ່ວໂມງນະທຸກຄົນນະ, ຂຶ້ນລອບທ່ຽງແລ້ວກໍລອບບ່າຍເນາະ. ກໍຕາມນັ້ນທຸກຄົນ, ກໍແລ້ວແຕ່ວ່າຄັນມື້ເລີຍຢູ່ເຮັດໂອກະ 5 ຫາ 6 ຊົ່ວໂມງ ກໍຂຶ້ນໄລຟ໌ປະມານນັ້ນນະ. ກໍຖືວ່າງານກໍສະບາຍຢູ່ພີ່ນ້ອງ. ນ້ອງໄຊເພິ່ນມີ ເຮົາກໍເຮັດງານຢູ່ຕອນນີ້ແຫຼະນະນີ້, ເພິ່ນແບບເປັນຄົນເບິ່ງຂອງຕີກັບເນາະ. ນີ້ມາເຖິງຫ້ອງຂອງເຮົາແລ້ວ. ສິນຄ້າທີ່ເຮົາຂາຍກໍມີຫຼາຍຢ່າງມາພີ່ນ້ອງນະ. ນີ້ ມີທັງໂຕະເຄື່ອງແປ້ງ, ໂຕະກາງບ້ານ, ເກົ້າອີ້, ໂຕະເຮັດງານ, ຕູ້ຂ້າງຕຽງເນາະ. ໂອ້ຍ ໂຕະນັ່ງທານເຂົ້າ ອີ່ຫຍັງຫຼາຍເລີຍທຸກຄົນນີ້. ຂອງທີ່ເຮົາຂາຍນະ, ຕູ້ເສື້ອຜ້າ, ໄມ້ລະແນງເນາະ, ປະມານນີ້ນະພີ່ນ້ອງ. ຕອນແລກກະຄິດວ່າຊິຢູ່ດຶກທຸກຄົນ, ແຕ່ວ່າຕອນນີ້ນະ ສາວໝີໄດ້ກະເຮົາງານ 8 ໂມງ ເລີກ 5 ໂມງປົກກະຕິເນາະ, ກະຖືວ່າໂອເຄເລີຍ. ກະຖືວ່າໂຊກດີແຮງທຸກຄົນທີ່ຕັດສິນໃຈມາເນາະ, ເຮົາກະຄືແບບວ່າໄດ້ເປີດໂອກາດໃໝ່ໆ ແລ້ວກະເປີດໂອກາດໃຫ້ຕົວເອງທີ່ແບບວ່າໄດ້ຂະຫຍັບຂຶ້ນມາເນາະ, ໄດ້ຮູ້ໜ້າງານຫຼາຍຢ່າງ ແລ້ວກະພັດທະນາຕົວເອງຫຼາຍຂຶ້ນນະທຸກຄົນເນາະ, ຖືວ່າໂອເຄເລີຍເນາະ. ງານກະສະບາຍຂຶ້ນກວ່າຢູ່ຂ້າງນອກຫຼາຍເລີຍທຸກຄົນ. ນີ້ ເປັນແນວໃດກະຝາກຕິດຕາມໄປນຳກັນທຸກຄົນ. ຕອນນີ້ຕາຕະລາງໄລຟ໌ກໍອອກແລ້ວທຸກຄົນເນາະ. ມື້ນີ້ສາວໝີໄລຟ໌ຊ່ອງຜ້າຫົ່ມກະ 1 ຊົ່ວໂມງເຄິ່ງນະ, 9 ໂມງເຄິ່ງຫາ 11 ໂມງ, ແລ້ວກະມາໄລຟ໌ຊ່ອງເຟີນີເຈີກະອີກ 2 ຊົ່ວໂມງ, ໄລຟ໌ໄປມື້ນີ້ 3 ຊົ່ວໂມງເຄິ່ງທຸກຄົນ. ຂຶ້ນໄລຟ໌ຊ່ອງຜ້າຫົ່ມໄປຕັ້ງແຕ່ 9 ໂມງເຄິ່ງຮອດ 11 ໂມງ ຂຶ້ນໂພສລົງໄລຟ໌ແລ້ວໄດ້ຍອດໄດ້ຂາຍປະມານ 28 ຊິ້ນ. ເຈີເຢັນ ໆ ຊ່ວງນີ້ອໍເດີບໍ່ຄ່ອຍຫຼາຍເນາະ. ອັນນີ້ເປັນໄມ້ລະແນງນະທຸກຄົນນີ້. ເພີເຍອະສາມາດຊື້ໄດ້ເນາະ. ຜູ້ງາມເພີພີ່ ໜ້າຕາດີ ເສຍເງິນ 300. ນີ້ອໍເດີຊ່ຳມາກ ໄມ້ລະແນງ. ລອບແລກຂຶ້ນກະລົງແລ້ວທຸກຄົນເນາະ, ແຕ່ວ່າແຕ່ລະມື້ກໍຈະໄມ່ຂຶ້ນເວລາດຽວ ຫຼືວ່າແລ້ວແຕ່ວ່າຫົວໜ້າເຮົາຊິຈັດງານໃຫ້ຂຶ້ນຊ່ອງໃດ ແລ້ວກະຊິລົງຈັກໂມງຂຶ້ນຈັກໂມງທຸກຄົນ. ແຕ່ລະມື້ນະຈະບໍ່ຄືກັນເນາະ, ມັນຢູ່ທີ່ການປ່ຽນແປງ. ບາງທີກະເພື່ອນຮ່ວມງານເຮົາກະບາງມື້ກະລາກະມີທຸກຄົນ, ເຮົາກະປັບປ່ຽນໄປຕາມສະຖານະການເນາະທຸກຄົນ. ແຕ່ວ່າຕອນນີ້ກໍຄືດຽວພັກທ່ຽງ ແລ້ວກະລໍຖ້າຂຶ້ນໄລຟ໌ອີກປະມານ ບ່າຍ 2 ທຸກຄົນ. ສາມີຂຶ້ນໄລຟ໌ຊ່ອງເຟີນິເຈີ ລອບເຊົ້າຂຶ້ນໄລຟ໌ຊ່ອງອັນຜ້າຫົ່ມໄປແລ້ວເນາະທຸກຄົນ ສາມີນະ ສອງຊ່ອງເລີຍ. ອາກາດມື້ນີ້ກໍຄຶ້ມເໝິດມື້ພີ່ນ້ອງເອີຍເນາະ ມີແດດເລີຍ ເພາະວ່າມັນຄຶ້ມຝົນນະ ບາງພື້ນທີ່ກໍຝົນຕົກນະ ມື້ນີ້ແຖວສະມຸດສາຄອນເນາະ. ມາ ມາພີ່ນ້ອງ ກິນເຂົ້ານຳບັດນີ້ ນີ້ຕົ້ມປາຂອງເຮົາ. ນ້ອງບໍ່ເຫັນມາຢູ່. ເຈີ ຫຼັງຈາກກິນເຂົ້າອີ່ມແລ້ວກະສາມີກະພັກຜ່ອນ 1 ຊົ່ວໂມງທຸກຄົນ ແລ້ວກະຕື່ນມາແລ້ວກະສາມີພັກຜ່ອນກະນອນເນາະ ຕື່ນມາກະຂຶ້ນໄລຟ໌ອີກ 2 ຊົ່ວໂມງນະເນາະ ຂຶ້ນໄລຟ໌ຕັ້ງແຕ່ບ່າຍ 2 ຈົນຮອດ 4 ໂມງ ແລ້ວກະລົງໄລຟ໌ເວລາ 1 ຊົ່ວໂມງ ກະລໍຖ້າກັບບ້ານ 5 ໂມງທຸກຄົນ ເພາະວ່າບໍ່ມີໂອນະ. ທຳງານຕົວນີ້ພີ່ນ້ອງສາມາດກົດໄດ້ເລີຍ. ໜ້າກວ້າງ 60 ຄວາມຍາວ 80 ເຊັນ ຄວາມສູງຈາກພື້ນເຖິງໜ້າໂຕະ 73.2 ເຊັນນະ. ໂຕນີ້ສາມາດວາງໂນ້ດບຸກ ວາງໄອແພັດ ຫຼືວ່າວາງຄອມພິວເຕີໄດ້ເລີຍພີ່ຈ໋າເນາະ ຫຼືວ່າຈະວາງທັງຄອມພິວເຕີແລ້ວກໍ CPU ຄືດ້ານບົນດ້ານເລີຍ. ຄ້າເຫຼືອໄມ່ເຍີະແລ້ວພີ່ໆ ຄ້າລົງໄລຟ໌ 4 ໂມງນະພີ່ໆຈ໋າ ແມ່ຄ້າລົງໄລຟ໌ 4 ໂມງ ຕອນນີ້ເຫຼືອເວລາ 20 ນາທີສຸດທ້າຍຈ້ະ ອີກ 20 ນາທີສຸດທ້າຍ ໃຄຈະກົດ ກົດໄດ້ເລີຍ. ຢືນຢັນອໍເດີໃຫ້ແມ່ຄ້າໄດ້ເລີຍນະພີ່ໆຈ໋າ ກົດໄດ້ລີບກົດ ຈິ້ມໄດ້ລີບຈິ້ມເລີຍສຳລັບລາຄານີ້ນະ. ຢາກດູຕະກ້າໄຫນເປັນພິເສດ ຄອມເມັນສອບຖາມນ້ອງໄດ້ເລີຍ. ສະຫວັດດີພີ່ໆແປດບ້ານທີ່ດູຢູ່ຕອນນີ້ນະ ພີ່ໆຈ໋າ ເຂົ້າມາແລ້ວສົນໃຈຢາກດູຕະກ້າໄຫນເປັນພິເສດ ສອບຖາມນ້ອງໄດ້ເລີຍນະ ເມັ້ນກັນເຂົ້າມາໄດ້ພີ່ຈ໋າ ເລັວໆເລີຍ. ອີກໜຶ່ງອໍເດີພີ່ໆ ອີກໜຶ່ງອໍເດີເລັວໆ ໃຄຈະກົດ ກົດໃຫ້ແມ່ຄ້າໜ່ອຍນະ. ສຳລັບລາຄານີ້ນະ ມີໃຫ້ສະເພາະໜ້າໄລຟ໌ເທົ່ານັ້ນນະ ໃຄຈະກົດ ກົດ. ນີ້ກະສາມີຂຶ້ນໄລຟ໌ໄປ 3 ຊົ່ວໂມງກັບເຄິ່ງຊົ່ວໂມງ ທວນແລ້ວກະ 3.5 ຊົ່ວໂມງເນາະ ມື້ນີ້ເຮົາຂຶ້ນໄລຟ໌ໄປນະ. ດຽວມື້ນີ້ກະໝົດເທົ່ານີ້ແລ້ວທຸກຄົນເອີຍ ງານເຮົາກະດຽວມາຕໍ່ອີກມື້ອື່ນເນາະ. ເປັນແນວໃດກໍຕິດຕາມໄປນຳກັນທຸກຄົນ. ອັນນີ້ຄືທີມງານຂອງເຮົາຂຶ້ນໄລຟ໌ລອບຕັ້ງແຕ່ 5 ໂມງຈົນຮອດທ່ຽງຄືນເນາະ ກຳລັງກິນເຂົ້າຢູ່ນະທຸກຄົນນະ. ສ່ວນເຮົາກະ 5 ໂມງກະເມືອເນາະ ດຽວລໍຖ້າກັບບ້ານນະຕອນນີ້. 5 ໂມງແລ້ວເຮົາກະຊິເມືອເນາະພີ່ນ້ອງເນາະ ໄປສະແກນນິ້ວແລ້ວກະກັບບ້ານ ເພາະວ່າມື້ນີ້ສາມີມີໂອເນາະທຸກຄົນເນາະ. ສຳລັບຄລິບນີ້ສາມີກະຂໍຈົບຄລິບລົງພຽງເທົ່ານີ້ເດີທຸກຄົນເດີ. ຝາກກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ສາມີເຮັດຄລິບຕໍ່ໄປແດ່ນະທຸກຄົນນະ. ແລ້ວພົບກັນໃໝ່ວິດີໂອໜ້າພີ່ນ້ອງນະ. ສຳລັບຄລິບນີ້ກະບາຍບາຍ ແລ້ວເຈີກັນໃໝ່ຄລິບຕໍ່ໄປທຸກຄົນ. ດຽວສາມີຊິມາລົງຄລິບໃຫ້ລົງຕະຫຼອດແນ່ນອນນະຈ໊ະ. ບາຍບາຍ.